ରାମଚନ୍ଦ୍ର କି। ଏ ବାବୁ, ଆରେ କହଇ ଯେ ଯେଡ଼େ ନୁହଇ ସେ ସେଡ଼େ, ଚଟୁ ପରି ତାର ଗୁଣ। ଆରେ କହଇ ଯେ ଯେଡ଼େ ନୁହଇ ସେ ସେଡ଼େ, ଚଟୁ ପରି ତାର ଗୁଣ। ଚଟୁ କି ଜାଣିବ ଜଳ ସୁଆଦ। ଓ, ଓ, ଓ। ହଁ। ହଁ, ହଁ, ହଁ। ରେ ଘୁରି ଘୁରି ଅକାରଣ। ରେ ମୂଢ଼ ପାମର ରେ, ଦେଖେଇ ହେଉଛୁ କେତେ। ମୂଢ଼ ପାମର ରେ, ଦେଖେଇ ହେଉଛୁ କେତେ। ଗୁଟେ କଥା ଜାନିଛୁ କି ନି? ହଁ। अपना गली में, ହଁ, ଶୂନ୍ୟସ୍ଥାନ ପୂରଣ କର। ହଁ, ହଁ। ଏ କିଛି ନାଇଁ ନ। ହଁ। କାଁ କରି ଜାନିଛୁ? ହଁ, ହଁ। ସତଟା ଶୁକଲ, ହଁ, ହଁ, ମିଛଟା କଲା। କଲା। ଧର୍ମର ପୋ କେଭେ ନାଇଁ ମଲା। କେଭେ ନାଇଁ ମଲା। ହଁ, ହଁ। ଦିନେ ଗାନ୍ଧାରୀନିକେ, ହଁ, ଦୁର୍ଯ୍ୟୋଧନ ତାର ନିଜର ପୋ, ହଁ, ସେ ଯାଇଥିଲା, ହଁ, ବୀଜ, ହଁ, ଆଶୀର୍ବାଦ ନେବାର ଲାଗି। ବେଶ। ସେ ନିଜର ମା ହେଇକି ସେ କହିଥିଲା, ହଁ। ଅକ୍ଷୟ ହେଉ ଜଗତର, ହଁ, ପୁଣ୍ୟର ହେଉ ଜୟ, ଜୟ। ଧର୍ମର ହେଉ ଜୟ ବୋଲିଥିଲା। ହଁ। ହେନ୍ତାରେ ଭାଇ, ହଁ, ତମେ କେତେ ଦରିଆର କାହା, ହଁ, ତମକୁ ପରେ ଆମେ ଗଡୁ ବାଗି ବାରୁଛୁ ହୋ। ହଁ। ଓ ଭାଇ, ହଁ, ଯେନ୍ କୀର୍ତ୍ତନଟା କରୁଛ, ହଁ, ଆର୍ ଯେନ୍ଟା ବି ତମେ ତମର ଗଛେ ଫଲ ଫଲିଛି, ହଁ, ଉପଯୁକ୍ତ ବାଗି ତମର ନିଜର ହୃଦୟକେ ପଚର ତୁମେ। ହଁ। କାଣା ଗାଇଲ ତୁମେ? ହଁ। ବିଷୟବସ୍ତୁ ତୁମେ କାଣା ଗାଇଲ? ଦ୍ୱାପର ଯୁଗର ଆମେ ଯେନ୍ ପୂଜା କରୁଛୁ ବିଶ୍ୱକର୍ମା ବୋଲେ କାଣା ଗାଇଲ? ହଁ, ହଁ। ଆମେ ମର୍ତ୍ତ୍ୟପୁରରେ କାରିଗର ମାନେ କାହିଁକି ବିଶ୍ୱକର୍ମାକେ ପୂଜା କରୁଛନ୍? ହଁ, ହଁ। କାଣା ଗାଇଲ ତୁମେ ହୋ? ହଁ, ହଁ। ଯାହା ଉଲେଇଛ ସବୁ ବେକାର ହେଟା। ବେକାର। ହେଟା ପତର ହେ, ବୁଝିଲ କି? ହଁ, ହଁ। ହେଥିର କିଛି ମୂଲ୍ୟ ନାଇଁ ନ। ନାଇଁ ନ। କାଁ ବୋଲୁଛେ? କାଁ ବୋଲୁଛେ? ରେ ମୂଢ଼ ପାମର ରେ, ଦେଖେଇ ହେଉଛୁ କେତେ। ମୂଢ଼ ପାମର ରେ, ଦେଖେଇ ଯେନ୍ ଭାଇମାନେ କହିଲେ ସମ୍ବଲପୁରୀ ଗାଇଲ, ଠିକ୍ କଲ ଯେ, କେନ୍ ସମ୍ବଲପୁରୀ ତମର ଶିକ୍ଷା ଅଛି କହ ତ? ଆଜ୍ଞା, କୀର୍ତ୍ତନଟା ହେନ୍ତା ଗୁଟେ ଗିର୍ଜା ନୁହେଁସି। ଇଟା ଡଣ୍ ନୁହେଁସି କି ଅର୍କେଷ୍ଟ୍ରା ନୁହେଁସି। କିକାର କୀର୍ତ୍ତି ଗାନ, ତକାର ତତ୍ତ୍ୱ ବିଚାର, ହଁ, ନକାର ନାମାକୃତି ଏତତ୍ ହରେ କୀର୍ତ୍ତନ। ଭଗବାନଙ୍କର କୀର୍ତ୍ତିକେ ଗାନ କରିକିରି ମୁକ୍ତିର ମାର୍ଗ ଦେଖାବାର ଏ କୀର୍ତ୍ତନର ମାଧ୍ୟମ। ବେଶ, ବେଶ। ତୁମେ ତ ପାପ ଅର୍ଜନ କରି ଯାଉଛ ହୋ। ହଁ। ଏନକେ ଡଣ୍ କରି ଯାଇଛ ତୁମେ ଏନକି। ଜ୍ୟାକ୍ ସ୍ପାରୋ, ଲଜ୍ଜା ଲାଗବାର କଥା ତାକୁ। କେନ୍ ଭାଇଟେ କହିଦେଲେ ଗଲା। ହଁ। ତମର ଟିକେ ମୁହେଁ ସରମ ନା ନ ହୋ? ହଁ। ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। କା ମେଣ୍ଟାଲ ହୋ? ଗାମା, ସମ୍ବଲପୁରୀ ଗାମା ଭାଇ। ସମ୍ବଲପୁରୀ ଗାମା। ହଁ। ହେଲେ ସମ୍ବଲପୁରୀରେ ନୀତି ଶିକ୍ଷା କେନ୍ତା ଥିବା? ବୁଝିଲୁ କି ନି? ହଁ, ହଁ। ସେଟା ହେଲା ମେନ୍ କଥା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ହଁ, ପୁରା ଗାମା। ହେ ଗୀତ ତ ଗାମା। କାଁ ବୋଲୁଛେ? ହଁ। ବୋଲୁଛେ। ଦେଖ, ଆମର ଭାଇ କହିଲେ, ହଁ, ଉମାର ଗୁଟେ ଗୀତ, ହଁ, ତୋତେ ଭଲ ପାଇବାଟା ଛାଡ଼ିଦେଲି ନ। ହେଟାକେ ଯଦି ମୁଇଁ ତ ତମନୁ ଆର୍ ବଡ଼ ଫ୍ୟାନ୍ ହୋ। କାଁ ବୋଲୁଛେ? ହଁ। ଆରେ କୁଲିଆ କୁକୁର ଘିଚିବେ ତତେ ରେ, ଘିଚିବେ ତତେ। କୁଲିଆ କୁକୁର ଘିଚିବେ ତତେ ରେ, ଘିଚିବେ ତତେ। କୁଲିଆ କୁକୁର ଘିଚିବେ ତତେ ରେ, ଘିଚିବେ ତତେ। ଭାଇ, ଇ କଥା ଆମେ ତମକୁ ନାଇଁ କହବାର୍, ତମର ଦିହିକେ ନାଇଁ ନିଅ। ହଁ। ଆଜି ସୁମନ କହୁଛେ କୁମନକେ। ହଁ, ହଁ। ଚେତା ପୁରୁଷ, ହଁ, ମନକେ ଅବୁଝା ମନକେ କହୁଛି। କହୁଛି। ଆଏଜ୍ ଯେନ୍ ଦେଖେଇ ହଉଛୁ, ହଁ। ବିଙ୍ଗାଲି ହଉଛୁ, ହଁ। ଯେତେବେଲେ ତୁଇ ମରିଯିବୁ, ହଁ। ବୁଝଲୁ କି ନି? କାଣା କରବେ? କାଁ କରବେ? ପକାଇ ଆସିବେ ମଶାଣି ଭୂଇଁରେ, ଦୁଆରେ ଦେବେ ଗୋବର। ମଲା ଗଲା ବୋଲି ଦି ଘଡ଼ି କାନ୍ଦିବେ, କେହି ନ ଯିବେ ଶଙ୍କର। ଇଏ ହେଲା ମିଛ ମା ସଂସାର। ଦୁଇ ଆଖି ବୁଜି ଦେଲେ କେହି ନୁହେଁ କାହାର। ହେଥିଲାଗି ଟିଙ୍ଗାଲି ନା ହ। ନାଇଁ ହ। ଯେତେବେଲେ ମରିଯିବୁ, ହଁ। ତୋତେ କୁଲିହା କୁକୁର ଘିଚବେ। ହଁ। ରେ ମୂଢ଼ ପାମର ରେ, ଫୁଟାନି ମାରୁଛୁ କେତେ। ମୂଢ଼ ପାମର ରେ, ଫୁଟାନି ମାରୁଛୁ କେତେ। ମୂଢ଼ ପାମର ରେ, ଫୁଟାନି ମାରୁଛୁ କେତେ। ହଉଛେ କୀର୍ତ୍ତନିଆ ଗୀତ। ବିଲକୁଲ ନାଇଁ। ହଁ, ହଁ। ମୋର୍ ଦଦା ପରେ ଫେର୍ ମାଷ୍ଟର ହେଇଛନ୍। ଯାହା ଜଣା ପଡୁଛେ ମାହାଲିଆ ଟିଉସନ ପଢଉଥିବେ। ହଁ, ହଁ, ହଁ। ଆର୍ ସରକାର ନୁ ଦରମା ନାଇଁ ନଉଥିବେ ନାଇଁ ଲାଗୁଛି। ହେଥିଲାଗି ହେତ୍କି ଫେନ୍ ଇଟା କର। ହଁ, ହଁ, ହଁ। କୀର୍ତ୍ତନ ବାଲକେ ନାଇଁ ହଉ। ହଁ। ବୁଝଲୁ କି ନି? କଲଟା ହଉ। ହଁ, ଗଛେ ଫଲ ଫଲୁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଭଜୁ କିନା ରାମ ନାମ ରେ କୁମର, ଜପୁ କିନା ରାମ ନାମ। ଭଜୁ କିନା ରାମ ନାମ ରେ କୁମର, ଜପୁ କିନା ରାମ ନାମ। କୀର୍ତ୍ତନଟାକେ ଡଣ ନା କର, କୀର୍ତ୍ତନ ଲେଖାନ କର। ବେଶ। ମୋର୍ ଭାଇମାନେ ଯଦି କହେଲେ ମୁଇଁ ଗାମି ଆଜ୍ଞା। ଭାଇ ଗାମା, ଗାମା, ମୁଇଁ ନିଶ୍ଚୟ ପରେ ଜବାବ ଦେଲି ଗାମି। ତାହା ବୋଲିକିରି ଆମର ଭାଇମାନେ କହେଲେ ବୋଲି ଧୁତି ଖୁଲିକିରି ଦୌଡ଼ିମି କାଁ ମୁଇଁ? ହେଇ ନା ପାରେ। କାଁ ବୋଲୁଛେ? କାଁ ବୋଲୁଛେ? ରେ ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଏ ବାବୁ, ହଁ। ଆରେ ଭଜୁ କିନା ରାମ ନାମରେ କୁମର, ଜପୁ କିନା ରାମ ନାମ। ଭଜୁ କିନା ରାମ ନାମରେ କୁମର, ଜପୁ କିନା ରାମ ନାମ। ବେଲଥାଉ ତ ବନ୍ଧାବାନ। ହଁ। ରେ ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଏ ମନ ମନରେ, ଆରେ ମୋର୍ ପାଗଳା ମନ। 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 ଏ ବାବୁ, ହଁ। ସେଇ କାଳ ଯମ ଏଡ଼େ ଦାରୁଣ, ହଁ। ସେ ଦୁଃଖ ସୁଖ ନା ଜାନେ। ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ମା ଭଉଣୀମାନେ ସମସ୍ତେ ଜାନିଛନ୍। ହଁ। ବୟୋଜ୍ୟେଷ୍ଠ ଲୋକମାନେ ବି ଜାନିଛନ୍, ଘରେ ଘରେ ପରିଚିତ। ହଁ, ହଁ। ଟିକା ଗୋବିନ୍ଦ ଚନ୍ଦ୍ର। ବେଶ, ବେଶ। ଆଜି ମୁକ୍ତା ଦେଇ, ହଁ। ଯେତେବେଳେ ନିଜର ପୁଅ ମରିଯିବା ବୋଲି ଜାନଲେ, ହଁ, ହଁ। ଖମାରୀ କାଣା ଦେଖୁଛୁ, କୀର୍ତ୍ତନ ଶିଖ ପହଲା। ହଁ, ହଁ। ଆର୍ ନିଜର ଏରିଆ ବୋଲିକିରି ହେନ୍ତା କଲେ ହେବା? ହଁ, ହଁ। ଲୋକ ବାକ ଡାକି ଆନବୁ, ଚପଲ ଛାଡ଼ିକି ଉଡ଼ି ନଉଛନ୍ ସେମାନେ। ହଁ ବୋ। ହଁ। ଯେ ମୁକ୍ତା ଦେଇ ବୋଇଲେ, ହଁ। ରେ ବାବୁ, ହଁ। ଯଦି ତୁଇ ଯିବୁ, ହଁ। ତୁଇ ଯୋଗୀ ହେଇକିରି ଯା। ଯା। ବୁଝଲୁ କି ନି? ହଁ। ଆଜି ମା ନିଜର ହାତରେ, ହଁ, ହଁ। ପୁଅକେ ଯୋଗୀ ବେଶ କରିକିରି ବଟେଇ ଦଉଛେ। ହଁ, ହଁ। କାଁ କରି? କାଁ କରି? ଆରେ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଅଜା ଥିବା ନାତି ମରିଯିବା। ହଁ। ବୁଆ ଥିବା ପୁଅ ମରିଯିବା। ହଁ। ଆରେ ବାବୁ, ବୁଆର ଶବକେ ପୁଅ କାନ୍ଦେବାର କଥା। ହଁ। କିନ୍ତୁ ସେ କାଳ ଯମ ଏଡ଼େ ଦାରୁଣ। ହଁ। କି ବାବୁରେ, ହଁ। ଜୁଆନ ପୁଅ ମରିଯିବା। ହଁ। ବୁଆ ତାର ଖଣ୍ଡେ ବୁହିକିରି ମଶାନ ଗଦାକେ ନେବା। ହଁ, ହଁ। ସେହି କାଳ ଯମ ବଡ଼ ଦାରୁଣ, ନ ଜାଣ ଦୁଃଖ ସୁଖ। ସୁଖ। କାଣା କରବା ସେ? କାଁ କରବା? ରେ ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ସୁଖ। ନନା, ଭାଜ ଚନା, ଚନା ଖିଆ କେନ୍ତା ମଜା। ହଁ। ଆର୍ ମାଗି ଖିଆକେ ଯେତେ ସଜେଲେ ସେ କାଁ ହେବା ରଜା। ରଜା। ଆରେ ଯେତେ ଛାପି ନେଲେ ହେଲା କୀର୍ତ୍ତନ ହେବା? ହଁ। କୀର୍ତ୍ତନ କୀର୍ତ୍ତନ ହେ। ହଁ। ଆର୍ ଭୋଟ ଭୋଟ ହେ। କାଁ ବୋଲୁଛେ? କାଁ ବୋଲୁଛେ? ଏ ମନ ମନରେ, ଆରେ ମୋର୍ ପାଗଳା ମନ। ଏ ମନ ମନରେ, ଆରେ ମୋର ପାଗଲା ମନ, ଏ ମନ ମନ ରେ, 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 ଆରେ ମୋର ପାଗଲା ମନ। ଏ ଦଦା, ହଁ। ଆର୍ ନାଇଁ ହୁଏ ତୁମର ବୋଧେ କୀର୍ତ୍ତନ। ବୁଝଲ କି? ଡୁଣା ନାଚ ତୁମେ। ହଁ। ଏଥିରେ କାଁ ବୋଲୁଛେ? କାଁ ବୋଲୁଛେ? ଏତି କୀର୍ତ୍ତନ କରା ଭୁଲି ଗଲୁ ନ, ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। କାଣା କରୁଛୁ ଏବେ? ହଁ। ତୁଇ ଚୁପ ରାଖିଆ ଗଲୁ ନ ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ବୋଲ, ବୋଲ। ଚୁପ ରାଖିଆ ଗଲୁ ନ ଶିଖି। ଆମର ଭାଇର ଫରମାଇଶ ଥିଲା, ତୋର ଫଟୋ କେ ମୁଇଁ ଚିରି ଦେଲି ନ। ଉମାକାନ୍ତ ବାରିକ। ପଇସା ଦି କିଛି ନା ନ ଭାଇ। ହଁ। ପ୍ରେମ ଥାଉ। ହଁ। ଥାପଡ଼ି ମାର ଖାଲି, କେନ୍ତା କୀର୍ତ୍ତନ ହଉଛେ ଦେଖ। ହଁ। ଏ ବିରେ। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। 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 ରେ ମଣିଷ, ତୁଇ ଚୁପ ରାଖିଆ ଗଲୁ ନ ଶିଖି। ତୁଇ ଚୁପ ରାଖିଆ ଗଲୁ ନ ଶିଖି। ତୁଇ ଚୁପ ରାଖିଆ ଗଲୁ ନ ଶିଖି। ଇଟା ଆମେ ନାଇଁ କହେବାର୍। ହଁ। ଇଟା ସୁମନ କୁମନ କେ କହୁଛେ। କହୁଛେ। ବିବେକ କହୁଛେ ମନ କେ। ମନ କେ। ତୁଇ କୀର୍ତ୍ତନ କରା ପାସରି ଦେଇକିରି, ହଁ, ପରର ଚୁପରା ଖାଉଛୁ। ଖାଉଛୁ। ଆର୍ କାଁ କରୁଛୁ? କାଁ କରୁଛୁ? ତୁଇ ହରି ନାକେ ଭୁଲି ଗଲୁ ନା। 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 କାଁ ବୋଲୁଛେ? ହଁ। ତୁଇ ହରି ନାକେ ଭୁଲି ଗଲୁ ନା। ତୁଇ ହରି ନାକେ ଭୁଲି ଗଲୁ ନା। ତୁଇ ହରି ନାକେ ଭୁଲି ଗଲୁ ନା। ଏ ଦାଦା, ହଁ। ତୋର ବୁଦ୍ଧି ବିବେକ ଦେଲୁ ନା ବିକି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ ଚୁପ୍ ରାଖିଆ ଗଲୁ ନା ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଚୁପ୍ ରାଖିଆ ଗଲୁ ନା ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଚୁପ୍ ରାଖିଆ ଗଲୁ ନା ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଚୁପ୍ ରାଖିଆ ଗଲୁ ନା। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ପ୍ରେମ ସେ। ରାଧେ ଶ୍ୟାମ। ଆସବା। ହଁ। ଗୁଟେ ସେଣ୍ଟିମେଣ୍ଟ ଲଭ୍। ହଁ, ହଁ। ଆମର ଭାଇମାନେ କହୁଥିଲେ, ଭାଇ ବି କହୁଥିଲେ। ହଁ। ମୁଇଁ ଧୋକା ଖାଇଛେ ବୋଲୁଥିଲି। ହଁ। ଧୋକା ଖାଇଲେ ତ ଆକ୍ସିଡେଣ୍ଟ ହେବା, ଆର୍ କାଁ କରବ? ହଁ। ଉମା ହିଟ୍ସ। ହଁ, ହଁ। ହାୟ ରେ ଉମା। ହଁ, ହଁ। ଓଲ୍ଡ is gold ବାଲା। ବେଶ, ବେଶ। କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ବାବୁ। ହଁ। ପ୍ରେମ, ପ୍ୟାର, ହଁ। ମୋହବ୍ବତ। ହଁ, ହଁ। ଇତାର ଅର୍ଥ ହଉଛେ, ହଁ, ହଁ, କେବଳ ତ୍ୟାଗ। ହଁ, ହଁ। ଯେନ୍ ମାନେ ଇଥିର କଥା ନାଇଁ ଜାନି, ହଁ, ସେମାନେ ବୁଝି ନା ପାରନ୍। ହଁ, ହଁ। ପ୍ରକୃତରେ ପ୍ରେମର ଅନ୍ୟ ନାମ ହଉଛେ ତ୍ୟାଗ। ତ୍ୟାଗ। ରାଧା, ହଁ, କେବେ କୃଷ୍ଣକେ ପାଇବାର ଲାଗି ବାବୁରେ, ହଁ, ହଁ, ସେ ପ୍ରେମ ନାଇଁ କରିଥାଇ। ନାଇଁ କରି। କେବଳ ବାବୁରେ, ହଁ, ହଁ, ସବୁ ହରାବାରଟାର ଅନ୍ୟ ନାମ ହଉଛେ, ହଁ, ପ୍ରେମ, ବେଶ, ବା ପ୍ୟାର, ବେଶ, ବା ମୋହବ୍ବତ। ହଁ, ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଆବା ବଦରେ ବଦରେ। ଆସୁ। ଏ ବାବୁ। ହଁ, ହଁ। ଆବା ବଦରେ ବଦରେ। ହଁ। ହଁ, ହଁ। ହଁ, ହଁ। ଉମା ହିଟ୍ସ। ହଁ। କାଁ ବୋଲୁଛେ ବାବୁରେ? କାଁ ବୋଲୁଛେ? ଆରେ ଚାରି ଦିନ କଣ୍ଟ ଦେଇ ଚାଲିଗଲା ହଟିଆ ନଟନା। କେବେ ଆସିବ ସେ କଳା କହ୍ନେଇ ମୋ। ହଁ, ହଁ। ହଁ। ଆରେ ଚାହିଁଛି ସେ ରାଧା। ସାଥିଆ। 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 ଆରେ ଆ, ଆରେ ଆ। ଓ ସାଥିଆ, ସାଥିଆ। ସାଥିଆ, ସାଥିଆ। ସାଥିଆ, ସାଥିଆ। ଆରେ ଆ, ଆରେ ଆ, ଆରେ ଆ, ଆରେ ଆ, ଆରେ ଆ, ଆରେ ଆ। ଏ ଛିନା ଛିନା ଲାଗୁଛେ, ବନା ବନା ଲାଗୁଛେ। ଛିନା ଛିନା ଲାଗୁଛେ, ବନା ବନା ଲାଗୁଛେ। ଛିନା ଛିନା ଲାଗୁଛେ ରେ, ବନା ବନା ଲାଗୁଛେ। ଘାଏ ହେଲେ ଦେଖିମି ତତେ ଆରେ, ତତେ ତୋର ପିରତିର କିରିଆ। ଆରେ ଆ, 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 ଆରେ ଆ। ତୁଇ କେନ୍ ଅଛୁ ରେ ଧନ? ହଁ। ମତେ ଦେଖିଆ। ହଁ। ଆମର ଭାଇମାନଙ୍କର ଭଗବାନ ମଙ୍ଗଳ କରନ୍ ଏକବାର। ହରି ବୋଲ। ଆର୍ ବାର ଏକବାର। ହରି ବୋଲ। ସମସ୍ତଙ୍କୁ ନିହାତି ଭଲ ପାଇବାର ମାନେ, ହଁ, ଜଣା ଅଛି। ହଁ, ହଁ। ଆମର ଭାଇମାନଙ୍କର ଦିଲ ଟିକେ ଚହଲି ଯାଉଛି। ବେଶ, ବେଶ। ଅନ୍ତରା କାଁ ବୋଲୁଛି? କାଁ ବୋଲୁଛି? ଏ ମୋର କଲା କହ୍ନେଇ, କାହିଁ ରହେଲୁ ରେ ତୁଇ? ପିରତିର ମହରା ପି ପି କରି ମରୁଛେ ମୁଇଁ। ଏ ମୋର କଲା କହ୍ନେଇ, କାହିଁ ରହେଲୁ ରେ ତୁଇ? ପିରତିର ମହରା ପି ପି କରି ମରୁଛେ ମୁଇଁ। ଆରେ ଧନ ଖା ଦେଖିଆ। ହାୟ ରେ ମୋର ଶ୍ୟାମ ଘନ, ହାୟ ତ ଦେଖିଆ ନା। ତୁଇ ସିନା ମତେ ଭୁଲି ଗଲୁ, ଭୁଲି ନାଇଁ ପାରେ ମୁଇଁ। ଆଖ ଦେଖିଆ, ମୋଲା ଖଟେ ଶୁଇଛେ, ତୋର ଚେହେରା ଦେଖୁଛେ। ମୋଲା ଖଟେ ଶୁଇଛେ ରେ, ତୋର ଚେହେରା ଦେଖୁଛେ। ମୋଲା ଖଟେ ଶୁଇଛେ ରେ, ତୋର ଚେହେରା ଦେଖୁଛେ। ଘାଏ ହେଲେ ଦେଖିମି ତତେ ଆରେ, ଇଟା ତ ମୋର୍ ମରବାର ସମିଆ। ଆରେ, ଆରେ, ଭାଇ, ପକ୍କା କଥା ନାଇଁ କହୁଁ। ତମ୍ ବଡ଼ା, ତମ୍ ବଡ଼ା, ପୃଥିବୀ ବଡ଼ା, କେଡ଼େ କେଡ଼େ ବଡ଼ କଳାକାର ଅଛନ୍। ହଁ। ୟୁଟ୍ୟୁବ ଫାଡୁ। ହଁ। ଯେତେ ଜଣ ଗୀତ ଗାଇଛ। ହଁ। ବୁଝଲୁ କି ନି? ହଁ। ହଁ, ହଁ। 100 ପିପଲକେ ଗୁଟେ ଡୁମେର ବଏଲା। ଗୁଟେ ଡୁମେର ବଏଲା। ଫାଡ଼ି ଦେଖ। ହଁ। କାଣା ଗାଉଛ, କାଣା କହୁଛ, କାଣା ପାଲିଆ ଧରୁଛ। ହଁ। ତୋ ମାୟା ତୋତେ ଅଗୋଚର ବଏଲା। ହଁ, ହଁ। କାହୁଁ ଜାଣିବେ ନର ଛାର। ନର ଛାର। ହଁ, ଚପଲ ଛାଡ଼ିକି ସଭେ ପଲ ବଏଲା। ହଁ, ହଁ, ହଁ। ହଁ, ଗୁରୁ। ହଁ, ହଁ। ଉମେଶ ଭାଇ କଥାବାର୍ତ୍ତା କହୁଛେ। ହଁ। ଗୁଟେ ଗୁଟେ ଗୀତେ ହେତା କର, ଗୁଟେ ଗୁଟେ ପିରିୟଡ ହେବା ଜାନିଛ କି ନି? ହଁ, ହଁ। ଗୁଟେ କବି ପରମାର କଥା ଦେମା ଗୁରୁ। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ମାତା ଶତ୍ରୁ ପିତା ବୈରୀ। ହଁ। ମାତା ଶତ୍ରୁ ପିତା ବୈରୀ। ବୈରୀ, ହଁ। ଯେନ ପାର ନ ପ୍ରତିଥା। ହଁ। ନ ସମନ୍ତି ସଭାପତି ହଂସ ମଧ୍ୟେ ବକ ଯଥା। ବକ ଯଥା। ହଁ। ତୁମେ ଯେନ୍ ଜ୍ଞାନ କଥାବାର୍ତ୍ତା ନାଇଁ କହୁଛ। ହଁ। ତୁମେ ଯେନ୍ତା ବଗିଲା କୁଆ ପଡ଼ି ଯେନ୍ତା ଧରା ପଡ଼ି ଯାସନ୍। ହଁ। ତୁମେ ଆଜିର କୀର୍ତ୍ତନ ତୁମର ଧରା ପଡ଼ି ଯାଉଛେ। ହଁ, ହଁ, ହଁ। ଏ ବାବୁ। ପାଖେ ଏନ୍ତା ଦୁଃଖ ପାଉଛ। ହଁ। ଏକ ନମ୍ବର। ମନେ ଜାନଲା ନା ବୋ? ହଁ, ହଁ। ଆମର ଉମେଶ ବାବୁ ଟିକେ ବଡ଼ ଗାରିମା କଥା କହୁଛନ୍। କାଁ ହେଲା ରେ ବାବୁ? ହଁ। ଭାଇ ଭାଇ। ହଁ। ଆମେ ଯେନ୍ତା ଦଦା ଭାଇ, ହେନ୍ତା ଭାଇ ଭାଇ। ଭାଇ ଭାଇ। କାଁ କରି କିଏ ତଲ୍ କିଏ ଉପର ହଉଛ? ହଁ। ତମରଟା ବି ନା ହେଲେ କାଲକେ ଶିଖବ, ଇତାରଟା ବି ନା ହେଲେ କାଲକେ ଶିଖବା। ହଁ, ହଁ। ଇତି ଭାଉ ମରାତି କାଣା ଅଛି? ନାଇଁ ନା। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। କାଁ ବୋଲୁଛେ? କାଁ ବୋଲୁଛେ? ଦେଖ, ଇହାଦେ ଆଶିଷ କୁମ୍ଭାର ଗୁଟେ ଗୀତ ଭାଇରାଲ ହେଇଛେ। ହଁ, ହଁ। ଆମର ଦାଦା ଗାଇଥିଲେ ସେ ଗୀତକେ। ହଁ। ୟୁଟ୍ୟୁବ ଫାଡ଼ିକିରି ଇନର ଲୋକ ସେନେ ସକାଲୁ ଫେର ଦେଖିବେ। ହଁ, ସକାଲୁ ଦେଖିବେ। ଗୀତର ଫରକଟା କାଣା? କାଣା? କେନ୍ତା ସୁରେ ମାନେ ଗାଉଛନ୍? ହଁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ହେଁ? ଆରେ ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ଗୀତର ଲେଖା କେନ୍ତା ଦେଖ। ହଁ। ସମ୍ବଲପୁରୀ ଏନ୍ତା ମଧୁର ଭାଷା। ହଁ। ସାରା ବ୍ରହ୍ମାଣ୍ଡରେ ନାଇନ। ନାଇନ। କିନ୍ତୁ ଏନ୍ତା କଳାକାର ମାନେ କେ, ହଁ, ତାକେ କାଟିକି ବରବାଦ କରୁଛନ୍। ହଁ, ହଁ। ବୁଝଲୁ କି ନି? ଇଟା ପରେ କୀର୍ତ୍ତନ ହୋ, ଅର୍କେଷ୍ଟ୍ରା କି ଡଣ ନୁହେଁସି। ନୁହେଁସି। ଇଟାକେ ଆମେ ନୀତି ଶିକ୍ଷା ମାଧ୍ୟମରେ କୀର୍ତ୍ତନଟାକେ ଗାଇଲେ ଯାଇକିରି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଶିକ୍ଷା ମିଲୁଥିବା। ହଁ। ରେ ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ରେ ମନୁଆ। ହଁ। ଆରେ ବେଲ ଥାଉନ୍ ଥାଉନ୍ ହରିନାକେ କରିଥା ଜପା ମାଲା। ବେଲ ଥାଉନ୍ ଥାଉନ୍ ହରିନାକେ କରିଥା ଜପା ମାଲା। କେନ୍ତା ପଦ ଅର୍ଥ ହଉଛି? ହଁ। ଇଟା ସେନେ କୀର୍ତ୍ତନିଆ ଗୀତ ବଲବ। ହଁ। ନାଇଁ, ଦୁହି ଆଖି କଜଲ ଗାର, ଅଗାର, ହଁ, ଅଗାର। ଅଗାର। ସରମ ଟିକେ ଲାଗବାର କଥା ହୋ ତମକୁ? ହଁ, ହଁ। ସେ ଗୀତ ଅରିଜିନାଲ ଗୀତ ଡାଇରେକ୍ଟ ଗାଉଛନ୍ କୀର୍ତ୍ତନ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଲା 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 ଲା। ଲା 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 ଲା। ଲା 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 ଲା। ଲା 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 ଲା। ଇଟା ଚେତା ପୁରୁଷ ମନକେ କହୁଛେ। ହଁ। ଏ ମନୁଆ, ଏ କାମ କବାର କରି ଗଲା ତୋର ଦିନ। କାମ କବାର କରି ଗଲା ତୋର ଦିନ। କାମ କବାର କରି ଗଲା ତୋର ଦିନ। କାଁ କରି ଲୋକମାନେ ପଲେଇ ଗଲେ। ହଁ। ସକାଲ ପାଇଲେ କାର କେନ୍ କାମ କବାର ଅଛେ? ଅଛେ। ହରିନାମକେ କିଏ ପଚରୁଛେ ହୋ? ହଁ। ହେଁ? ଗାମା। ହଁ, ଗାମା, ଗାମା। ଗାମା, ହେଟା ଗାମା। ହଁ, ହଁ, ହଁ। ତ ବାବୁ, ହଁ, ହଁ। ସମସ୍ତେ କବାର କବାର ହେଇକିରି ମରୁଛୁ। ହଁ। କିଏ ବୋଲଛେ ମୋର ଧାନ୍ତି ଚକଡ଼ା ଲାଗିଗଲା ନ, ହଁ। କିଏ ବୋଲଛେ ମୂଷା କାଟିଦେଲା ନ, ହଁ। କିଏ ବୋଲଛେ ସକାଲ ପାଇଲେ ମୁଇଁ ଗାଡ଼ି ଚଲେଇ ଗଲେ ଯେ, କିଏ ବୋଲଛେ ଦୁକାନ ଖୁଲଲେ। ହଁ। କାଁ କରି? କାଁ କରି? କର୍ମ ହିଁ ଭଗବାନ। ଭଗବାନ। ହଁ, ହଁ। ହେଲେ କୁକର୍ମ ନାଇଁ କର, ହଁ, ହଁ। ସୁକର୍ମ କର। ହଁ। କାମ କବାର କରି ଗଲା ତୋର ଦିନ। କାମ କବାର କରି। ବୋଲୁଛେ? କାଁ ବୋଲୁଛେ? ଗୀତର ଲେଖା କେନ୍ତା? ହଁ, ହଁ। ତୁଇ କଭାର କାମ କରି କରି କେତେ ତୁଇ ଭାଇ ହଉଛୁ? ହଁ। କେତେ କାମ କରି କରି ମରୁଛୁ? ହଁ। ମରୁଛୁ। ଏ ମନ। ହଁ। ଆର୍ ଟିକେ ପଲାମା କେନକେ? କେନକେ? ଗୀତର ଲେଖା କେନ୍ତା ଅଛେ? କେନ୍ତା ଅଛେ? ଆରେ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ଚାଲ ପଲାମା ମଥୁରା ବୃନ୍ଦାବନ, ଗାଉଥିମା ରେ ହରି ନାମ। ଚାଲ ପଲାମା ମଥୁରା ବୃନ୍ଦାବନ, ଗାଉଥିମା ରେ ଶ୍ରୀ ହରି ନାମ। ଏ ମନ, ହଁ। ଚାଲ ଘେ, ମଥୁରା, ବୃନ୍ଦାବନ, ଗୋପ, କାଶୀ ସବୁ ବୁଲି ଆମା। ହଁ। ଭଗବାନଙ୍କୁ ଟିକେ ଦର୍ଶନ କରି ଆମା। କରି ଆମା। ଆମର ଦାଦା ଗାଉଥିଲା। ହଁ। କଲା ଭମର ବଛା ଚରେଇ ଯିବୁ, ମାରୁଥିବୁ ବଢଲ ଖାଉଥିବୁ। ଛି, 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 ଛି। ଏ ମନ। ହଁ। କାଁ କରବୁ ସେନ? ହଁ। ଆରେ ମୁଡ଼ିଆ ଗୁଟେ ମାରମା, ତାର କରୁଣା ପାମା। ମୁଡ଼ିଆ ଗୁଟେ ମାରମା, ତାର କରୁଣା ପାମା। ମୁଡ଼ିଆ ଗୁଟେ ମାରମା, ତାର କରୁଣା ପାମା। ଘଣ୍ଟ ବଜେଇ ଗଲେ, ହଁ। ସେନ ହସ୍ପିଟାଲ ଜୁଗିଛି। ହଁ, ହଁ। କାଣା ସୁର ପାଇବ ତୁମେ? ହଁ, ହଁ। କାଣା ଲେଖା ହେଇଛେ ଦେଖ। ହଁ। ଆରେ ମୁଡ଼ିଆ ଗୁଟେ ମାରମା, ତାର କରୁଣା ପାଏମା, ଦିନ ରାତି ନାଚି ଡେଗି ତାର ନାଁକେ ଗାଏମା। ମୁଡ଼ିଆ ଗୁଟେ ମାରମା, ତାର କରୁଣା ପାଏମା, ଦିନ ରାତି ନାଚି ଡେଗି ତାର ନାଁକେ ଗାଏମା। ମୁଡ଼ିଆ ଗୁଟେ ମାରମା। ଭଜ ହରେ କୃଷ୍ଣ ନାମ। ଏ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଚାଲ ପଲାମା ମଥୁରା ବୃନ୍ଦାବନ, ଗାଉଥିମା ରେ ହରି ନାମ। ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ହରି ନାମ। ଦାଦା, ଅନ୍ତରା କେନ୍ତା ଲେଖିଥିଲ ତୁମେ? ଅଲଗା ସୁରେ ବି ଗାଉଥିଲ, କାଲକେ ୟୁଟ୍ୟୁବ ଫାଡ଼ଲେ ଲୁକେ ଦେଖବେ। ହଁ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଯଦି ବୃନ୍ଦାବନ ଯିମା, ହଁ। ଆମର ଯେନ୍ ଆଜ୍ଞା ମାନେ ଯାଇଛନ୍, ହଁ। ବୃନ୍ଦାବନେ କାଣା କରସନ୍? କାଁ କରସନ୍? ଏ ବିଲେ, ଆରେ ବରଜ ଧୁଲା ମାଖେମା, ଯମୁନାର ପାନି ଗାଧେମା। ବରଜ ଧୁଲା ମାଖେମା, ଯମୁନାର ପାନି ଗାଧେମା। ବରଜ ଧୁଲା ମାଖେମା, ଯମୁନାର ପାନି ଗାଧେମା। ଏଇ ତ ବ୍ରଜେର ଧୁଲା। ହଁ। ମାଖରେ ମାଖରେ ଧୁଲା। ହଁ। ଯେ ବୃନ୍ଦାବନ ଯାଇଛେ, ହଁ। ବ୍ରଜଧାମକେ ଯାଇଛେ। ହଁ। ବ୍ରଜ ଧୁଲା ଦିହେ ମାଖି ନେମା। ହଁ। ଯମୁନାର ପାନି ଟିକେ ଗାଧି ନେମା। ହଁ, ହଁ। ଆର୍ କାଁ କରମା? କାଁ କରମା? ଆରେ କାଟି ମାୟା ଜାଲ, ସଂସାର ଜଞ୍ଜାଲ, ରାଧେ ରାଧେ ବୋଲୁଥିମା। କାଟି ମାୟା ଜାଲ, ରାଧେ ରାଧେ ବୋଲୁଥିମା। କାଟି ମାୟା ଜାଲ, ରାଧେ ରାଧେ ବୋଲୁଥିମା। ବୃନ୍ଦାବନରେ ଆଜ୍ଞା, ହଁ। ଗୁଟେ ସାଇକେଲିଆଟେ ସାଇକେଲିଆକେ, ହଁ। ରିକ୍ସାବାଲାଟେ ରିକ୍ସାବାଲାକେ, ହଁ, ହଁ। ବାଟ ଛାଡ଼ ନା ବଲ। ହଁ, ହଁ। ଯେ ଯାହା କହେଲେ ରାଧେ ରାଧେ। ରାଧେ ରାଧେ। ଜୁହାର ଆଜ୍ଞା ନା ବଲ। ହଁ। ରାଧେ ରାଧେ। ରାଧେ ରାଧେ। କାଟି ମାୟା ଜାଲ ସଂସାର ଜଞ୍ଜାଲ। ହଁ। ରାଧେ ରାଧେ ବୋଲୁଥିମା। ହଁ। ଇଟା କେନ୍ତା ଲେଖା ହେଇଛେ? ହଁ। କଲା ଭମର ବଛା ଚରେଇ ଯିବୁ, ସେନ ବଢଲ ଖାଉଥିବୁ। ଓହୋ। କାଁ ବୋଲୁଛେ? କାଁ ବୋଲୁଛେ? ମୁଡ଼ିଆ ଗୁଟେ ମାରମା, ତାର କରୁଣା ପାଏମା, ଦିନ ରାତି ନାଚି ଡେଗି ତାର ନାଁକେ ଗାଏମା। ମୁଡ଼ିଆ ଗୁଟେ ମାରମା, ତାର କରୁଣା ପାଏମା, ଦିନ ରାତି ନାଚି ଡେଗି ତାର ନାଁକେ ଗାଏମା। ମୁଡ଼ିଆ ଗୁଟେ ମାରମା, ତାର ନାଁକେ ଗାଏମା, ଦିନ ରାତି ନାଚି ଡେଗି ତାର କରୁଣା ପାଏମା। ମନ ଭଜ ହରେ କୃଷ୍ଣ ନାମ। ଲାଲ ମନ୍ଦାର ଗୁନୁ। ଆରେ ଯେନ୍ତା ଅକ୍ଷର ଲାଗିଥିବା ସେତ୍କି ଅକ୍ଷର ବସବା। ହଁ। ଆର୍ ଡରୁଆ ବାଗିର୍ କାଣା କହୁଛ ହେଟା? ହଁ। ଆରେ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ।